अरे ଝିଅ ତୁ ଏଇଟା କିଛି କହିଲା କୋଉ ଝିଅ କଣ କୋଉଠୁ ଧରିକି ଆସି ଏଇ ଏଇଟା अरे झिया तू कौन केला घर झियो की हां मु केलार केला घर झियो कौन आसिलु मोर केला हजि जाय त खोजिया बस खोजिया गजो के दिन हजि केते दिन हैला हां हजिलानी मास हैला मु 2 मास हैला खोजुची हाली आइ गलेनी खोजी खोजी के हाली हां खाइने पीने इच्छी करनी मत हट्टी बसी जाइछि सुना केमि तो खराब है पिलारा खेला ठीक नहीं से खोजुची पेटू को धरी की चालू को उठेछि हां और झिया हां काल तू खोजी के पाइनु ना हैं ना तू रहम राखी दई शांते जदी खोजी दवा मु तो गोटे चित्ता कुटे दे हाथ रे सिंगाली जो हां सतरा कौन हां चिता जानजु देख केमिता चिता जानजु कहि हौ तबे कहछि सुन हां कह सुना है सुजना चिता कुटार कहानी सुना है सुजना चिता कुटार कहानी अरे बाबा चिता कुटे सुला कटे प्रिय साही आशा चिता कुटी देवी मुई मन मोहिनी चिता कुटी जले मोहि मन मोहिनी चिता कुटी जले मोहि लखे राजा वगे दिवे बंधु कथा नहीं गो तुझ धन कुटी जले रंगा रंगे चिता कुटी जले मोहि मस्ता करे चंद्र बिजु मस्ता मणि देई गो मोती झरा चंबे बहुल मार पड़ा गो कल अपेक्षा कर तो कहला गुना कुछ हां अपेक्षा कर मजन ए कॉपी है केरे श्रेष्ठ रे कहलु रे कहा कॉपी है हैं तमे डाकुथला आडो छाडो हां ना मत तो कहलु कहलु कि देखैलो आगु कोन हला मु तो खोजी धरि के आई खोजी आउ आठु गंटी छिड़ी आइथो खोजी के राती न धरा के आखी पडुथो हां हां अरे ଝିଅ तू एटा किछु कहला कोउ झियो कोन कोउठु धरि के आसी एई एड़ा अरे मुझे अपने आप साइड कर होती तू मु तो एहिनु करली केडे के पिलाटा को धरि के पळे आसिले कि आउ ओहो नहीं तो तमे कोट भाड़ी तले लुचे के रखी देला ना कोट रखी दिला भाड़ी तले लुचे के रखी दिला हां
ନଳକ ଭିତରେ ଏଇ ଯୋଗୁ ଏ ଝିଅ କଣ କେଳୁ କୁଆଡୁ ଗୋଟେ ମୁଁ ଖୋଜି ଖୋଜି ଏତେ ସମୟ ଆସିଲିଣି ଏତେ ଦିନ ହେଲାଣି ପାଉନି ତୋ କେଳା କି ଦେଖିଲୁ ଭଲ କହୁଛ ଆଉ ତମେ ଭାଗ ରଖିଦେଲ କି ହଁ ସତ କଥା କହିବନି ଆଉ କଣ ସଂକାତ ତମେ ମତେ ସଂକାତ ହେଇକି ତୋ କେଳା ହଁ ହଁ ସେମିତି ଲାଗୁଛନ୍ତି ତ ଲାଗୁଛନ୍ତି କଣ ଲାଗୁଛନ୍ତି ମୋର ଭଳିଆ ମୋର ସିଏ ଭଳିଆ କଣ ଲାଗୁଛନ୍ତି କଣ ମୁଁ କି ଜାଣୁ ସେ ଲାଗୁଛନ୍ତି ତ କୋଉଠୁ କଣ କେମିତି ଆସିଲା କିଏ ସେ ମୁଁ ଚିହ୍ନା ନାହିଁ ପର୍ଯ୍ୟନ୍ତ ମୋର ଲାଗୁଛନ୍ତି ମୁଁ ଆସିଲି ଘରୁ ଆସିଲି ଆଉ କୋଉଠୁ ଆସିଲି ଆମ ସରଗରୁ ମୁଁ ଖୋଜୁଥିଲି କୋଉଠି ବାହାରେ ଇଏ କଣ ହାଣ୍ଡି ଛାଳେ ନା ଢିକି ଛାଳେ ଲୁଚିକି ଇଏ ମୋର କେଲୁଣି ନା ଏଇଟା ନୁହଁ ଏଇଟା ପତଳା ହେଇଥିଲା ହାଡ଼ ଉରେ ଥିଲା ଏଟା କଣ ମାଉଁସିଆଟା ମୋ ଭଳିଆ ମୋଟା ହେଇଗଲାଣି ଆଉ ଝିଅ ହଁ ସେ ମୋଟା ହେଇଗଲାଣି ଇଏ ସରୁଆ ଥେଲ ନା କଣ ସେଟା ଦେଖୁଛୁ ଦେଖୁନୁ ହଁ ପରା ସିଏ ବି ମୋଟା ହେଇଯାଇଛନ୍ତି ମୋଟା ହେଇଛି ବାହାରି ଧାନ ଖାଇ ଖାଇକା ମୋଟା ହେଇଯାଇଛନ୍ତି ତୋ କେଳାଟି ହଁ ହଁ ତାକୁ ପଚାରେ ସେ କେମିତି ଯାଇଲା କେମିତି ଚିହ୍ନିଲା ମୋ ଜିନିଷଟା ମୁଁ ଜାଣିବିନି କେଳା ତ ସବୁଆଡେ କେଳା ତାଙ୍କ ଜିନିଷ ସେ ଚିହ୍ନି ସାରିଲାଣି କହିଲା ମୋ ଜିନିଷଟା ମୁଁ ଚିହ୍ନି ଗଲିଣି ଆଉ ଭଲ କି ଦେଖେ ପଛଆଡୁ ଆଗାଡୁ ଚାରିପଟ ଦେଖିବୁ ତାପରେ କେଳା ବୋଲେ ପଛଆଡୁ ଆଗାଡୁ କଣ ଦେଖିବ ଦେଖି ସାରିଲିଣି ଆରେ ସିଏ ନ ଦେଖୁଣୁ ତୁ କଣ କହୁଛୁ କି ସବୁ ଦେଖି ସାରିଲାଣି ତୁ କଣ ଭଦ୍ର ଲୋକ କିରେ ହଁ କହିଲା ମୁଁ ସେ ସବୁ ଦେଖି ସାରିଲାଣି ହଁ ହଉ ତାହେଲେ ମୁଁ କହୁଛି ତାକୁ ଦେଖିବା ମୁଁ କେଳୁଣି କଣ କଳା କର ମୁଖୀ ମୋର କେଉଁ ଦୋଷ ଦେଖି କଲୁ ଅନ୍ତର କଳା କର ମୁଖୀ ମୋର କେଉଁ ଦୋଷ ଦେଖି କଲୁ ଅନ୍ତର କହ ଶୁଣିବେ ସୁବୁଦିନର କଲା କଥା କଲି କି ନାହିଁ କଲା କଥା କଲି କି ନାହିଁ କାହିଁ ଛାଡ଼ି ଗଲୁ ଚନ୍ଦ୍ରମୁହୀ କଲା କଥା সবে নথিলা খর বিহিলা অন্তর কলা তীর সঙ্গে খার মিশাইলা পটিবার চারি বরস পটিবার চারি বরস পন্ডে যেই নাউলু আবাস পটিবার চারি କହୁଛୁ କେତେ ଗଲା ଦିନୁ ଯାହା କରିଛୁ ମତେ ତାହା ସଭାରେ କହିବି କେତେ ଗଜ ଗନ୍ଧ ମାଳରେ ରସୁ ଗଜ ଗନ୍ଧ ମାଳରେ ରସୁ ମୁଠି ନ ଦେଲେ ବସେ ନ ପଶୁ ଗଜ ଗନ୍ଧ আরে ঘর কলা দিনু তোর ঘর রলে তো দেহ ঠায়ে ডর ঘোড়া মুহা বুলুবার দ্বার ঘুমারো গল সারে দোতে ঘুমারো গল সারে দোতে ঘরে দিন বেড়ে